ຄືຊົນຊັ້ນປົກຄອງ ແລະ ຊົນຊັ້ນໃຕ້ປົກຄອງ. ໂອ້ຍ ພວກເຈົ້າໄປຮຽນລັດທິຄອມມິວນິດມາ ອັນນັ້ນນະ ປະຢູນ. ລຸງກໍບໍ່ຢາກບອກ ບໍ່ຢາກເວົ້າດອກ ເພາະວ່າຂ້ອຍຜ່ານມາທັງສອງລະບອບນີ້ ຂ້ອຍຮູ້ຈັກເນາະ. ຄັນເຈົ້າບໍ່ຢາກມີຊົນຊັ້ນ ກໍໄປຢູ່ເມືອງລາວ ໄປຢູ່ເບິ່ງເດີ້. ເມືອງລາວບໍ່ມີຊົນຊັ້ນໃດ໋. ຫາກເຈົ້າໄປໄດ້ບໍ່ ເຮືອນພວກຫຼັງໃຫຍ່ໆທີ່ມີໂດມນະ ພວກເຈົ້າໄປບໍ່? ອັນນັ້ນມາເຟຍເດ້ຫັ້ນນະ. ໄປແທ້ແມ ລັດທິຄອມມິວນິດນະ. ທອງລຸນກໍມາເຟຍ ສອນໄຊກໍມາເຟຍ. ເຈົ້າໄປຫາມາເຟຍນັ້ນ. ບໍ່ຕ້ອງໄປຕໍ່ສູ້ແນວອື່ນ ໄປຫາເມືອງລາວກ່ອນ. ຄອມມິວນິດລາວນະ ໄປເບິ່ງວ່າມັນບໍ່ມີຊົນຊັ້ນບໍ່ ໄປເບິ່ງ. ຂ້ອຍຊິບໍ່ຢາກຖຽງພວກເຈົ້າດອກ. ຄວາມຝັນຂອງພວກເຈົ້າມັນຄວາມຝັນລົມໆແລ້ງໆ. ຄົນມີຊົນຊັ້ນນະຄັບ ນີ້ຕ້ອງມີເນາະ. ໂອເຄ ຖ້າວ່າມີຊົນຊັ້ນ ມີວັນນະ ມີກຽດສັກສີ ມີຖານະ ສະຖານະຂອງແຕ່ລະຄົນບໍ່ຄືກັນ. ແຕ່ວ່າໃນສະຖານະຕ່າງໆນັ້ນນະ ນິ້ວມືນີ້ນະ ມັນທໍ່ກັນບໍ່? ຮະ? ນິ້ວໂປ້ ນິ້ວຊີ້ ນິ້ວກາງ ນິ້ວນາງ ນິ້ວກ້ອຍ ທໍ່ກັນໄໝ? ແຕ່ທຳໄມມັນຢູ່ດ້ວຍກັນໄດ້? ທຳໄມມັນສະຫງົບ? ທຳໄມມັນເປັນແຮງດ້ວຍກັນໄດ້ລະ? ຮະ? ທຳໄມມັນໃຊ້ປະໂຫຍດໄດ້ນີ້? ກຳໄດ້ນີ້? ມັນສາມັກຄີກັນຈິງໆ. ມັນແຕກຕ່າງກັນໄໝ? ແຕກຕ່າງກັນ. ມັນເທົ່າກັນໄໝລະ? ໄມ່ເທົ່າ. ລັດຖະບານຢ່າງໃດກໍຕາມ ລັດຖະບານໃດມາກໍໄປບໍ່ໄດ້. ບໍ່ແມ່ນລຸງຊິໄປປົກປ້ອງອຸ້ງອິງດອກນະ. ຂໍພູດສະບັກບາດໜຶ່ງເດີ້. ອຸ້ງອິງກໍຈຳເປັນ ຈຳເປັນເດ້. ຈຳເປັນ ບໍ່ຢາກເປັນກໍໄດ້ເປັນ. ເອົາທ່ານເສດຖາມາເປັນກໍມີບັນຫາ. ເອົາອຸ້ງອິງຂຶ້ນມາກໍມີບັນຫາ ເພາະເຂົາຈ້ອງຢູ່ແລ້ວ. ຢາກເອົາພິທາຂຶ້ນກໍບໍ່ໄດ້ ເຂົາເຕະຕັດໄວ້ກ່ອນ. ເອົ້າ ເວົ້າສ່ຳນີ້ແລ້ວກໍຮູ້ເລີຍເນາະ ຄົນບໍ່ມັກ ຄົນບໍ່ດີ ເຂົາເຕະຕັດໄວ້ກ່ອນ. ມາເປັນລັດຖະບານກໍເປັນລັດຖະບານເປັດງ່ອຍ ໄປບໍ່ໄດ້ ຊິເຮັດຫຍັງກໍບໍ່ໄດ້ ບໍ່ມີອຳນາດພໍ. ຄັນຊິລົງຈາກອຳນາດໄປແຮງເຮັງກວ່ານັ້ນອີກ. ຄັນຊິຢູ່ຕໍ່ໄປກໍລຳບາກ. ອູ້ຍ ຈະມັນທໍລະມານໃຈເນາະ. ເຫັນແລ້ວບໍ່? ພວກເຈົ້າບໍ່ເຂົ້າໃຈທີ່ລຸງເວົ້ານັ້ນນະ. ປະເທດໄທມີທຸກຢ່າງແລ້ວ ມັນເໜືອກວ່າປະເທດລາວຫຼາຍແລ້ວ. ປະເທດໄທແຄ່ມັນເປັນປະຊາທິປະໄຕນີ້ ຟືດໂລດໃດ ປຶດໂລດໃດ. ບາງຄົນກໍຄວາມຄິດມັນບໍ່ສູງບໍ່ຕ່ຳ ຈັກຊິເວົ້າແນວໃດກໍຕາມ ມັນບໍ່ຮູ້ຈັກ. ມັນເວົ້າໄປຕາມຄວາມຄິດກໍແມ່ນຢູ່ດອກ opinion ໂອເຄ. ແນວຄວາມຄິດຂອງຄົນມັນຕາມບໍ່ໄດ້ດອກ. ແຕ່ໃນເມື່ອມັນເປັນລັດຖະບານບໍ່ເຕັມຮູບແບບຫັ້ນນະ ມັນເຮັດຫຍັງບໍ່ໄດ້. ຜູ້ໃດມາກໍຄືເກົ່າ, ເອົາທະຫານມາກໍຄືເກົ່າ, ເອົາຫຍັງມາກໍຄືເກົ່າ. ບາງຄົນກໍຢາກໄດ້ທະຫານມາຢູ່, ເອົາ ໄປເອົາທະຫານມາຢູ່. ນີ້ ປະເທດມາເລເຊຍເຂົາຄືຈະເລີນຊະ, ປະເທດບຣູໄນເຂົາຈຶ່ງຊິຈະເລີນຊະ, ກໍປະຊາຊົນເຂົາເຂົ້າໃຈເນາະ, ປະຊາຊົນເຂົາສາມັກຄີ. ຄຳຕອບກໍມີຢູ່ຫັ້ນ. ຍີ່ປຸ່ນເດ້ຊະ ເຂົາຄືບໍ່ຈະເລີນຊະ? ນີ້ ກໍເບິ່ງເອົາແຫຼະ. ຄັນບໍ່ເຂົ້າໃຈແລ້ວພັດບໍ່ຢາກສຶກສາ ມີແຕ່ຖຽງ ຖຽງ. ຂ້ອຍລະເມື່ອຍນຳພວກປະຊາຊົນເອຊຽນນີ້ ເມື່ອຍ. ອັນເພິ່ນໄປຢຽບຟ້າຢຽບໝອກມາເຫັນເບິດໂລກຫັ້ນນະ. ເຮົາແຕ່ໄປຊີ້ໄປຮູດຽວຫັ້ນນະ. ປົກຄອງປະເທດມັນໄມ່ໃຊ່ງ່າຍນະ. ຄົນດີກໍມີ ຄົນເລວກໍມີ ໂຈນກໍມີ ຜະເດັດການກໍມີ. ໄມ່ ຖ້າຮູ້ຈັກຟັງ ຮູ້ຈັກປຽບທຽບ ຮູ້ຈັກຄິດ ເນາະ. ຄົນລາວຄົນໄທກໍດີໝົດທຸກຄົນນັ້ນແຫຼະ, ພຽງແຕ່ຄິດພິຈາລະນາໄຕ່ຕອງ ແລະ ປຽບທຽບໃຫ້ມັນໄດ້. ສິ່ງເຮົາເວົ້າໄປນະ ມັນແມ່ນບໍ່ລະ? ໄປເຫັນແລ້ວບໍ່? ເອົ້າ ຢາກໄດ້ເທົ່າທຽມກັນ, ພວກເຈົ້າວ່າຢາກໄດ້ເທົ່າທຽມກັນ, ບໍ່ຢາກໃຫ້ມີຊົນຊັ້ນນະນະ. ໄປລອງເບິ່ງປະເທດລາວໄໝ? ເອົາໄໝ? ປະເທດລາວເຂົາບອກວ່າໄມ່ມີຊົນຊັ້ນ. ໄປຟັງມະຫາຈັນລາເວົ້າ, ມະຫາຈາລີເວົ້າກໍໄດ້ໄປ. ເອົາໄປຂ້າຖິ້ມເບິດ ພວກສັກດິນາ. ຜູ້ໃດມີເງິນ, ຜູ້ໃດມີຄຳ, ຜູ້ໃດມີລົດຖີບ, ຜູ້ໃດມີລົດມໍເຕີໄຊ ເປັນຊົນຊັ້ນເບິດ. ຜູ້ໃດໃສ່ເກີບແຕະເກີບຕີນລົດຍ່າງນຳຖະໜົນ, ພວກນັ້ນແມ່ນພວກທີ່ວ່າເປັນຄົນດີ. ໄປຢູ່ຈັກເດືອນໜຶ່ງເນາະ ໃສ່ເກີບຕີນລົດ ຖືຈົກອອກແຮງງານ. ໄປລອງເບິ່ງດູ ບໍ່ມີຊົນຊັ້ນ. ຈະເປັນແນວໃດ? ຄົນອາຊຽນເຮົານີ້ນະ ບໍ່ຟັງເຫດຟັງຜົນ, ບໍ່ມີເຫດຜົນພໍໃດ. ຄັນຜູ້ໃດເວົ້າຜິດຫູຢ່າຂ້າ. ປະຊາທິປະໄຕບໍ່ໄດ້ເປັນຢ່າງນັ້ນເດີລູກຫຼານເດີ. ໃນການາດາເຂົາດ່າກັນ ເຂົາຖຽງກັນ. ລຸງຖຽງຝຣັ່ງນີ້ນະ ຖຽງ ບາດລຸງຊະນະມັນແລ້ວ ມັນຍອມໃດ ມັນຂໍໂທດໃດ. ຝຣັ່ງນະ ມັນຂໍໂທດໃດ ບາດມັນເຂົ້າໃຈແລ້ວມັນຂໍໂທດໃດ. ແຕ່ອ້າຍລາວອ້າຍໄທເຮົານີ້ຍາກຊິຂໍໂທດ ຖຽງກັນນີ້ຢາກຂ້າໂລດໃດ. ອັນນັ້ນມັນບໍ່ໄດ້ເປັນປະຊາທິປະໄຕແລ້ວ. ຄືເວົ້າໃຫ້ລຸງນີ້ ລຸງບໍ່ໄດ້ຢາກຂ້າຜູ້ໃດໃດ. ມີແຕ່ຕອບໃຫ້ຟັງ ອະທິບາຍໃຫ້ຟັງ. ລຸງມີຈິດໃຈເປັນປະຊາທິປະໄຕແລ້ວ. ເຫັນບໍ່ລະ? ຄັນເຫຼືອເກີນຫຼາຍ ເວົ້າຫຼາຍເທື່ອບໍ່ຟັງ ກໍມີແຕ່ປິດປາກໄວ້ ເຕະອອກເທົ່ານັ້ນ. ມັນລຳຄານໃນການເຮັດວຽກເທົ່ານັ້ນ. ແຕ່ວ່າໃຫ້ໂອກາດຕອບໂຕ້. ຜົມກໍບອກແລ້ວວ່າລາວມີຊົນຊັ້ນຄັບ ຄືຊົນຊັ້ນປົກຄອງ ແລະ ຄົນໄດ້ປົກຄອງຄັບ. ແຕ່ນີ້ກໍມີຊົນຊັ້ນແລ້ວ. ນັ້ນແຫຼະ ຄັນເປັນຄອມມິວນິດກໍມີຊົນຊັ້ນ. ບໍ່ມີເຈົ້າຊີວິດກໍມີຊົນຊັ້ນ. ຂ້າເຈົ້າຊີວິດແລ້ວຊົນຊັ້ນແຮ່ງຫຼາຍ. ນັ້ນ ມັນບໍ່ແມ່ນທາງອອກ, ມັນບໍ່ແມ່ນທາງເລືອກ. ສະພາບການປັດຈຸບັນນີ້ມັນບໍ່ແມ່ນທາງເລືອກແນວນັ້ນ. ເຫັນບໍ່? ມັນບໍ່ແມ່ນທາງເລືອກ. ຄວນທຳໃນສິ່ງທີ່ຄວນທຳ, ຄວນຄິດໃນສິ່ງທີ່ຄວນຄິດ, ຄວນເຮັດໃນສິ່ງທີ່ຄວນເຮັດ, ບອກໄດ້ເທົ່ານັ້ນ. ລອງເບິ່ງ ເຮືອນ ເຈົ້າໄປຕິວ່າຄືມັນບໍ່ດີ, ເຈົ້າຖອດຄືອອກ, ຖອດຄືອອກອັນດຽວຫັ້ນນະ, ບໍ່ຕ້ອງຖອດຫຼາຍ. ລົ້ມບໍ່ເຮືອນ? ລົ້ມເລີຍ, ແຕກເລີຍເຮືອນນະ. ຊີເມັນກໍໄປພໍຊີເມັນ, ຝາກໍໄປພໍຝາ, ປູນກໍໄປພໍປູນ, ພື້ນກໍໄປພໍພື້ນ, ຫຼັງຄາກໍໄປພໍຫຼັງຄາ. ຖອດຄືອັນດຽວຫັ້ນ, ບໍ່ຕ້ອງຖອດຫຼາຍ. ໂຄງສ້າງມາຢ່າງນີ້ ພໍຈະເຂົ້າໃຈໄໝ? ໂຄງສ້າງມັນເປັນຢ່າງນີ້ແລ້ວ ຖ້າຄຸນຈະໄປຮື້, ຄຸນຈະໄປມ້າງ, ມັນກໍແຄ່ລົ້ມສະຫຼາຍນັ້ນແຫຼະ. ເຂົ້າໃຈໄດ້. ຖ້າມັນເກີນຂອບເຂດກໍສະພາມີ, ລັດຖະບານມີ, ປະຊາຊົນມີ, ກໍພູດຕາມຄວາມຈິງເນາະ, ເຮັດໃນສິ່ງທີ່ຄວນຈິງ, ກໍບອກໄດ້ແຄ່ນີ້. ແຕ່ວ່າບໍ່ໄດ້ໄປສອນພວກທ່ານເດີ, ມີແຕ່ເວົ້າຄວາມຈິງໃຫ້ຟັງນັ້ນແຫຼະ, ບໍ່ໄດ້ສອນພວກທ່ານ. ຂ້າພະເຈົ້າບໍ່ແມ່ນອາຈານເດີ, ຂ້າພະເຈົ້າບອກຄວາມຈິງ. ສະບາຍດີທຸກທ່ານເນາະ. ດັ່ງນັ້ນລູກຫຼານທຸກຄົນ ໃຫ້ພວກທ່ານໄປຄິດ, ພີ່ນ້ອງຄົນໄທກໍເໝືອນກັນ, ຄົນລາວກໍເໝືອນກັນນັ້ນແຫຼະ, ໃຫ້ໄປຄິດພິຈາລະນາ. ຖ້າມີອຳນາດ, ການປົກຄອງມັນເປັນເອກະພາບ, ມັນມີສຽງຫຼາຍ, ມີອຳນາດພໍຄືໂດນັລ ທຣຳລາວມີນີ້, ມັນກໍໂອເຄ, ມັນຕັດສິນໃຈໄດ້. ຝ່າຍຄ້ານຄັດຄ້ານປານໃດກໍຍັງໄປໄດ້ຢູ່ ເພາະວ່າມັນມີອຳນາດ. ຖ້າອຳນາດບໍ່ພໍກໍເຮັດຫຍັງບໍ່ໄດ້ຄືເກົ່າເດີ. ປະເທດປະຊາທິປະໄຕນັ້ນ ຖ້າອຳນາດໄມ່ພໍ, ສຽງໄມ່ພໍ ກໍທຳໄມ່ໄດ້, ຢາກເຮັດດີກໍເຮັດບໍ່ໄດ້ເດີ. ສຽງເປັນເປັດງ່ອຍຢູ່ນີ້. ອ້າວ ກຳລັງຊິສ້າງລັດຖະທຳມະນູນຂຶ້ນມາໃຫ້ມັນເປັນປະຊາທິປະໄຕນີ້ນະ, ຝ່າຍໜຶ່ງຂັດຜົນປະໂຫຍດ, ຄັດຄ້ານ, ໄປບໍ່ໄດ້, ປະຊາທິປະໄຕແບບນີ້ກໍໄປບໍ່ໄດ້. ໃກ້ຊິໄດ້ທຳມະນູນ ຄັດເອົາອອກໄປ, ລາອອກໄປ, ແບ່ງພັກແບ່ງພວກອອກໄປ, ຕີໂຕຕາມຄ່າຈ້າງລາງວັນ, ມັນກໍບໍ່ໄດ້. ເຫັນບໍ່? ຊິເຮັດຫຍັງກໍຕາມ ຕ້ອງສ້າງກົດໝາຍມາດຕະຖານກັນກ່ອນ. ໃຫ້ມີມາດຕະຖານດຽວກັນກ່ອນ. ເອົາອີກງ່າຍໆ ນາທີສຸດທ້າຍເນາະ. ເພາະວ່າມັນໃກ້ຈະໝົດເວລາແລ້ວ. ມື້ນີ້ທຳມະດາຈະເວົ້າໂຕອື່ນ, ແຕ່ວ່າມັນມີໂຕນີ້ມາກ່ອນເນາະ. ໃຫ້ຕົວຢ່າງວ່າກິລາໂອລິມປິກ. ບາຍບາຍລຸງພູ. ກິລາໂອລິມປິກ ຖ້າບໍ່ມີກົດໝາຍແບບນັ້ນນະ, ນັກກິລາມັນຈະເປັນຈັ່ງໃດ? ອາກບິດ ກຳມະການມັນຈະເປັນຈັ່ງໃດ? ດັ່ງນັ້ນແຫຼະ ຕ້ອງສ້າງມາດຕະຖານໂຕນີ້ກ່ອນ, ໃຫ້ມັນເປັນທຳກ່ອນ. ຄັນໂຕນີ້ມາເປັນທຳແລ້ວ, ນັກກິລາກໍຫຼິ້ນດີ, ຜູ້ໃດກໍຝືນບໍ່ໄດ້ເນາະ. ເອົາໂຕນີ້ດີກວ່າເນາະ, ໃຫ້ທຸກຄົນເຄົາລົບໂຕນີ້ກ່ອນ. ຈະປ່ຽນອາກບິດຜູ້ໃດມາ, ຖ້າກົດໝາຍມັນດີແລ້ວນະ, ອາກບິດ ກຳມະການເຂົາກໍຕັດສິນຕາມນັ້ນ, ແລ້ວຄະແນນມັນອອກມາ ເຖິງຈະບ້ຽວຈະຫຍັງ, ເຖິງຈະເຈດຕະນາຫຼືບໍ່ເຈດຕະນາ, ມັນກໍຈະເປັນທຳເຕັມທີ່ນັ້ນແຫຼະ, ກໍຍັງໄດ້ເດ້ເນາະ. ໂອເຄເນາະ, ອຳລາພາຈາກເທົ່ານີ້. Good night, see you tomorrow, ບາຍບາຍ. ມື້ນີ້ກໍໄດ້ເວົ້າເລິກນະ, ເລິກພໍສົມຄວນເນາະ, ແຕ່ວ່າຄົນຊິເຂົ້າໃຈຫຼືບໍ່ ອີກເປັນເລື່ອງໜຶ່ງ. ຫຼັກຖານສຳຄັນທີ່ລຸງບອກວ່າ ໂຄງສ້າງຂອງເຈົ້າເປັນແບບນີ້, ຖ້າເຈົ້າຖອນຄືອອກໄປນະ, ປະເທດເຈົ້າລົ້ມສະຫຼາຍນະ. ມັນບໍ່ໄດ້ເປັນຄືຝຣັ່ງເສດໃດ໋. ໂຕນີ້ບໍ່, ເຈົ້າຊິໄປປຽບທຽບປະເທດເຈົ້າຄືປະເທດຝຣັ່ງເສດ ກໍເປັນໄປບໍ່ໄດ້ອີກ. ເຈົ້າຊິປະເທດລາວໃຫ້ໄປເປັນຄືຝຣັ່ງເສດບໍ່ໄດ້, ເພາະວ່າພົນລະເມືອງບໍ່ຄືກັນ. ຂອບຄຸນມາກຄັບ. ບາຍບາຍ ສອນໆ ທຸກຄົນທຸກທ່ານເນາະ. Thank you. Good night.